Welcome to ဢွင်ႇၶမ်း ထမ်ႇမ ၶျႅၼ်ႇၼႄႇ။ ဢွင်ႇၶမ်း ထမ်ႇမ ၶျႅၼ်ႇၼႄႇ ၵႃႈၼႆႉ ၸူဝ်ႈသဝႃႇတီႇ။ ၶူးၸဝ်ႈလႆႈယွၵ်ႇၶျိၼ်းၼႆႉ ၼႆႉယၢင်ႇၵေႃႈ ဝတ်ႉမႂ်ႇမိူင်းသဝၼ် ပုတ်ႉထၽႃႇတႃႇ ဘုန်းၸီးၵျွင်း ၽိတ်းပႃႇလႄႈ။ ပုတ်ႉထၽႃႇတႃႇ ဘုန်းၸီးၵျွင်း ၽိတ်းပႃႇလႄႈ။ ၸွင်ႇသိၼ်ႇၼႆႉတႄႉ ဘုန်းၸီးၵျွင်းၵေႃႈ ဝတ်ႉမႂ်ႇမိူင်းသဝၼ် ၽိတ်းပႃႇလႄႈ။ Okay, thank you for watching ဢွင်ႇၶမ်း ထမ်ႇမ ၶျႅၼ်ႇၼႄႇ။ ဢွင်ႇၶမ်း ထမ်ႇမ ၶျႅၼ်ႇၼႄႇ ကို ကြည့်ရှုတဲ့အတွက် အားလုံးကို ကျေးဇူးတင်ပါတယ်။ Thank you for watching ဢွင်ႇၶမ်း ထမ်ႇမ ၶျႅၼ်ႇၼႄႇ။